न मोदिवाहन गजानन मोदकहस्ता गजानना मोदकहस्ता गजानन पाहि पाहि गजानना पाहि पाहि गजानना पार्वती पुत्र गजानना पार्वती पुत्र गजानना श्यामल वर्णा गजानना श्यामलवर्णा गजानना विलंबित सूत्रा गजानना विलंबित सूत्र गजानना वामन रूपा गजानना वानरूप गजानना महेश्वर पुत्र गजानना महेन्द्र पुत्र गजानना पाहि पाहि गजानना पाहि पाहि गजानना पार्वती पुत्र गजानन पार्वती पुत्र गजानना विघ्न विनायक गजानना विघ्न विनायक गजानना तव पाद नमस्ते गजानना तब पाद नमस्ते गजानना पाहि पाहि गजानना पाहि पाहि गजानना पार्वती पुत्र गजानना पार्वती पुत्र गजानना पार्वती पुत्र गजानना पार्वती पुत्र गजानना बोल सिद्धि विनायक स्वामी की जय पंडित महाराज की जय नमः पार्वती पतये हर हर महादेव। ସ୍ୱପ୍ନ ଅବସ୍ଥାରେ ଆମମାନେ କିଛି ମାନେ ସୁଷୁପ୍ତି ସ୍ୱପ୍ନ ନାହିଁ, ସ୍ୱପ୍ନ ତ ଜାଗ୍ରତ ଅବସ୍ଥାର ଗୋଟେ ମାନେ ଅନଫୁଲଫିଲମେଣ୍ଟ ଏକ୍ସପ୍ରେସନ। ସ୍ୱପ୍ନ କଣ? ସବୁଦିନ ତ କିଛି ନା କିଛି ସ୍ୱପ୍ନ ଦେଖୁଥିବେ। ଜାଗ୍ରତ ଅବସ୍ଥାର ହିଁ ବାସନା ସଂସ୍କାର ହିଁ ଉତ୍ପନ୍ନ ହଉଛି। ସୁଷୁପ୍ତି ସୁଷୁପ୍ତି ଗହରୀ ନିଦ୍ରା। ବୟସ ଅନୁସାରେ ଆପଣ ଜାଣିଛନ୍ତି ଗହୀରି ନିଦ୍ରା 3-4 ଘଣ୍ଟା ଯଦି ହେଲା ବହୁତ କାଫି, ନିଦ ଭାଙ୍ଗି ଯାଉଥିବ। ପାଣି ପିଇଥିବେ ରାତିରେ, ଟିକେ ଅଧିକ ପିଇ ଦେଇଦେବେ, ବାସ୍ ରାତି 2ଟାରେ ନିଦ ଭାଙ୍ଗିଯିବ। ବାଧ୍ୟ ହେଇକି ଯିବେ, ଫେର ଆସିବେ। ତେଣୁ ବୃଦ୍ଧ ସମୟରେ ଆପଣ ଦେଖିବେ ଅଭ୍ୟାସ ଥିବ ସିଙ୍ଗଲ ରହିବା ପାଇଁ। ପତି ପତ୍ନୀ ତ ଠିକ ଅଛି, ଯଦି କ୍ୟାମ୍ପ ଯାଆନ୍ତି ସିଙ୍ଗଲ ଆସୁଛନ୍ତି, ସେୟାର କରିବାଟା ତାଙ୍କ ପାଇଁ ମୁସ୍କିଲ ହେଇଯାଏ। ସେ ଭାବନ୍ତି ଅନ୍ୟକୁ ଡିଷ୍ଟର୍ବ ହବେ, ବା ମୁଁ ଆଉ ଚାହୁଁନି, ସିଏ ଡିଷ୍ଟର୍ବ କରେଇବ। ଯଦି ଗହରୀ ନିଦ୍ରା ହେଇଗଲା ନା 3-4 ଘଣ୍ଟା, ଯାହା ରିଲାକ୍ସ ଶୋଇପଡ଼ିଲେ ବଢିଆରେ, ସେଇ ସମୟରେ କିଛି ଜଣା ପଡେନି। ଜଗତ ନ ଭାସତେ, ଦ୍ୱୈତମ ନ ପ୍ରତୀୟତେ। କହୁଛନ୍ତି ଯେମିତି ସୁଷୁପ୍ତି ଅବସ୍ଥାରେ ଅନୁଭବ ହୁଏ ତୁରୀୟ ଅବସ୍ଥା, ମାନେ ଆତ୍ମ ସାକ୍ଷାତକାର ଅବସ୍ଥା, ବ୍ରହ୍ମାନନ୍ଦ ଅବସ୍ଥାରେ ମଧ୍ୟ ସେମିତି ଅନୁଭବ। ଜଗତର ବ୍ୟବହାରିକ ସତ୍ତା ଆଉ ରହିବନି, ଜଗତର କିଛି ହେଲେ ଆଉ ନଥିବ।
ओनली ब्रह्म ही ब्रह्म, सर्वम खलिदम ब्रह्म। ब्रह्मर दृढ़ीभूत हो जाइतो, जड़ पदार्थर अभाव हो जाइतो। आ जेतले से वित्थान काल, वित्थान मान कौन, सब टेक्निकल शब्द। वित्थान माने उठिबा समय रे, उठिबे समाधि जो थिले से अनुभव जो करथिले, उठिबा समय रे जो खाइबा पीवा होची आहार आदि, ता पूर्व श्लोक सब कही, ये सब केवल आभास मात्र, सत्य नहीं। आभास मात्र। ये निर्भर करुची कौन निर्भर करुची, कि से खाऊछन्ते कि पिउछन्ते कि तांकर शरीर देखिवा लोक ऊपर निर्भर करुची। आमे जदि जगत को देखुचु ताहले तांकर सब अछि। आमे जदि देखुनु, आमे निजे मिथ्या बोली अनुभव करुचु, तो तांकर भी मिथ्या। ये सब आम ऊपर। चश्मा जेमती पिंधि थे जगत का सेम देखा दियो। So world is not things, world is thoughts. वर्ल्ड थिंग्स नहीं, वर्ल्ड हूँ थॉट। आम ऊपर, एटीट्यूड ऊपर। जदि आमे तांकर शरीर, मन, आहार, निद्रा, भोक, शोष, गुस्सा, क्रोध जो देखुची, ये सब आभास। जने संत थिले हिमालय रे, बहुत दिन हानि चली जाइथिले गाँव रो। पूर्व काल कथा। बहुत दिन पर भाई रो गोटे चिट्ठी आसला, छोट भाई रो। कि तहसीलदार कहूँ, तमें जो तीन भाई अच्छ, चारि भाई अच्छ, से जो बड़ भाई जी सन्यासी आसिक सिग्नेचर कले जाए ये सब तमर ही तीन भाग हम, नहले हबनी। तेणु आम जाचु आप सन्यास हो गले, आपण को डाकी आने मुस्किल, तथापि जदि आप दया करते भल हम। से कहले ठीक है जीवा। गले समस्ते सम्मान भी देले, सन्यासी ज्ञान भी अच्छी, बहुत बढ़िया। एमती वेदांत सर अद्वैत वेदांत जमती कहते प्रवचन देले, बहुत लगला। सिग्नेचर भी करले। जमी को बंटा बंटी हेला बेलू, ये जो विरोध माने जो माने जमी चाष करी खाऊले, गाँव सब थे माने कौन गुंडा माने, सी जड़े आसला धमकेला। जो धमकेला, ये जो धोती पिंधे सेटा को पूरा ये करके ता सहित लगेले बॉक्सिंग। समस्त आश्चर्य। संध्या बेले प्रवचन बढ़िया, अद्वैत ब्रह्म ये जगत मिथ्या एत सुंदर कहते कौन सी टे भड़की गला, तो ये पूरा करदे। तापर ताको चित कर ये करदे, सी डरिकी पड़ेगा, बारे बा एत पावरफुल। देन भाई पचारा, सान भाई जी बहुत भल पाए, सी भी सान भाई को भल पाती। सान भाई को कोल नहीं के बसई खुआई, माँ नथिले स्कूल भी नहीं कि जाती, सब कर दीजन जाक भल पाली। बोले भाइया, आपण को तो मु प्रथम रू भी भल पाऊली, सम्मान दौले। एवं जो सन्यास हेले भी आहरी सम्मान अच्छी। काली जो प्रवचन भी दौले अद्वैत ब्रह्म, समस्ते ब्रह्म, ये जगत मिथ्या, एवं किंतु लड़ाई झगड़े केमती कले ना? अरे पगले, अरे मेरे मुन्ने ना, मेरा लड़ाई झगड़ा भी मिथ्या है। तोते कहीं प्रोब्लेम हो कि तू सत्य बोली भाविल। कारण सी जो लड़ाई झगड़ा कला, मु करदेली। अच्छा मुझे न करी ताहले मु गोटे का पुरुष हेबी? मुझे न करी मु गोटे तामसर लक्षण हेबी। कंटा आसी, कंटा को दूर करने कंटा को व्यवहार कली, फिर कंटा को फिंगिदेली। आम भी से करूनु कि पादरे जो कंटा थी। आज आम सीना बर्तमान छुंची रे कराऊे, पूर्व काल कौन था, कंटा गोटे अच्छे, आउ गोटे कंटा आणतु, आउ गोटे कंटारू जो कंटा पलि जाए से कंटा बाहर कले,
ଆଉ ଗୋଟେ କଣ୍ଟା ଧର, ସେଇ ଗଛରେ ହିଁ କଣ୍ଟା। ତାପରେ ଯିଏ ବାହାରିଲା ପ୍ରୟତ୍ନ ଦ୍ଵାରା ତାକୁ ଫିଙ୍ଗିଲେ ସେ, ଏବଂ ଯାହା ଦ୍ଵାରା ବାହାର କରେଇଲେ, ଯାହାକୁ ଆମେ ଆମେ ପ୍ରୟୋଗ କରିଥିଲେ ତାକୁ ବି ଫିଙ୍ଗିଦେଲେ। ତେଣୁ ମୋର ଲଢାଇ ଝଗଡ଼ା ବି ମଧ୍ୟ ମିଥ୍ୟା। ଲଢାଇ ଝଗଡ଼ା ମୋର ସତ୍ୟ ନୁହଁ। ଏ ଜଗତର ବ୍ୟବହାର, ମୁଁ ଥିଲି ସେଇଠି ହିମାଳୟରେ ଗଙ୍ଗୋତ୍ରରେ, ତୋର ଚିଠି ଆସିଲା, ବୋଲେ ଚାଲ ବ୍ୟବହାର ପକ୍ଷରୁ ମୁଁ ଆସିଲି। ସେଇ ଯୋଉ ଗଙ୍ଗୋତ୍ରରେ ମୋର ଯୋଉ ସ୍ଥିତି, ଆତ୍ମସ୍ଥିତି, ଆଉ ଯୋଉ ବର୍ତ୍ତମାନ ମୁଁ 3-4 ଦିନ ଆସିଛି ସ୍ଥିତି, ମୋର ସମାନରେ କୌଣସି ଫରକ ନାହିଁ। ଆଉ ଏବେ ଯୋଉ ତୁ 5 ମିନିଟ ପୂର୍ବରୁ ଦେଖିଲୁ, ଇଏ ବି ମିଥ୍ୟା। ଇଏ କୌଣସି ସତ୍ୟତା ନାହିଁ। ମୋ ମନ ଭିତରେ ଏ ଝଗଡାଟା ଆସୁନି, ତୋ ମନ ଭିତରେ ଝଗଡାଟା ଆସିଗଲା। ଯାହାକୁ ମୁଁ ମାରିଲି ତା ମନ ଭିତରେ ଅଛି, ଏଣୁ ସେ ରାଗ ଦେଶ ରହିଲା। ମୋ ମନ ଭିତରେ ନାହିଁ, କାରଣ ମୋ ମନ ପିଓର ହେଇଗଲାଣି। ମୋ ମନ ଶାନ୍ତ ହେଇଗଲାଣି। ସତରେ ଏମିତିଆ ମିଳିବାଟା ଡିଫିକଲ୍ଟ ନା। ସବୁଥିରେ ବ୍ରହ୍ମ ଦେଖିବା। କହିନଥିଲି ମୁଁ କଥା, ଜଣେ ସନ୍ଥ ଯାଉଥିଲେ, କମ୍ବଳ ଘୋଡେଇଥିଲେ, କମଲିବାଲା ଯେମିତିଆ। କମଲିବାଲା, ବାବା କମଲିବାଲାଙ୍କ କଥା ପଢିନି, କମଲିବାଲା ଯେମିତି କମ୍ବଳ ଘୋଡେଇ ହେଇଥିଲେ, ଚାଲି ଚାଲି ରାତିରେ ଯାଉଥିଲେ। କ୍ଷେତ ଅଛି, ଏ ଯୋଉ ଆଖୁ କ୍ଷେତ ଆଦି, ମଚାନ ହେଇକି ଜଣେ ଜଗିଛି, ୟଙ୍ଗ ଲड़का ରାତିରେ, କାରଣ ଭାଲୁ ଆସି ଖାଇଦିଏ। ମହାରାଜ ସ୍ୱାମୀଜୀ ଯାଉଥିଲେ, ତାଙ୍କର 4ଟା ବାଜିଗଲା। ଶୌଚ କରିବାର ଅଭ୍ୟାସ ଅଛି 4ଟା ବେଳେ। ସେ ଦେଖିଲେ ଗୋଟେ କ୍ଷେତ ଅଛି, ଏମିତି ରାସ୍ତାରେ ତ କରିବେନି, ଟିକେ କ୍ଷେତ ଭିତରକୁ ଗଲେ। କ୍ଷେତ ଭିତରକୁ ଗଲା ବେଳକୁ ଆଖୁର ଯୋଉ ଗଛର ଶବ୍ଦ ହେଲା, ସେ ବସିଛନ୍ତି। ଇଏ ଯୋଉ ଜଗୁଆଳ, ସେ ଭାବିଲା ଭାଲୁ ଆସିଛି। ଅନ୍ଧାର ତ ହେଇଛି, ଲାଇଟ ଟା ପଳେଇ ଯାଇଛି, ବନ୍ଦ ହେଇଗଲାଣି ସେ ଯୋଉ ଲଣ୍ଠନଟା, ତେଲ ସରିଯାଇଛି, 4ଟା ହେଇଗଲାଣି, ଅନ୍ଧାର ଅଛି, ସକାଳ ହେଇନି। ଭାବିଲା ନିଶ୍ଚୟ ଶବ୍ଦ ହଉଛି ମାନେ ଭାଲୁ। ଆଉ ଠିକ ପାଖକୁ ଗଲା ବେଳକୁ ସେ ବସିଛନ୍ତି ଏମିତି ଓଢିକି, ଭାଲୁ ଭଳିଆ ଲାଗୁଛି। ଦେଲା ଏକାଥରେ, ଓହୋ, ମୁଣ୍ଡରେ ପଡିଗଲା, ସେନ୍ସଲେସ୍। ନିଶ୍ଚୟ ତା ପୂର୍ବରୁ ଟିକେ ଚିଲେଇଥିବେ, ପଡି ଯାଇଥିବେ, ମତେ ଭାଲୁର ଅଲଗା, ଇଏ ଅଲଗା, ଡରିଗଲା। ଯାଇକି ମାଲିକକୁ କହିଲା। ମାଲିକ ଆସିଲେ, ଅନ୍ୟ ମଜଦୁର ମାନଙ୍କୁ ନେଇକି ଯୋଉ ବୈଦ୍ୟ ପାଖକୁ ଗଲେ, ବୈଦ୍ୟକୁ ନେଇକି ରଖିଲେ। ବହୁତ ଦୁଃଖିତ ହେଲେ। ସେ ଟିକେ ଧାର୍ମିକ ବ୍ୟକ୍ତି, କହିଲେ ଜଣେ ସନ୍ଥ, ସାଧୁ, ବାଳରୁ ଜଣା ପଡୁଛି, ଜଟାରୁ ଜଣା ପଡୁଛି, ଡ୍ରେସରୁ ଜଣା ପଡୁଛି, ଉପରୁ କେବଳ କମ୍ବଳଟେ ଥିଲା, କଳା କମ୍ବଳଟେ, ଯାହା ଦ୍ୱାରା ଇଏ ଭ୍ରମିତ ହେଇଯାଇଥିଲା। ସେ ପାଣି ଦେଲେ, କ୍ଷୀର ଦେଲେ, ଗରମ ଗରମ। ତେଣୁ ବର୍ତ୍ତମାନ ଇଏ ଅଛନ୍ତି, ଚାକରଟା ହିଁ ଆସିକି, ଯୋଉ ଚାକରଟା ମାରି ଦେଇଥିଲା, ଦିନ ବେଳେ ତ ଆଉ କ୍ଷେତ ଦରକାର ନାହିଁ, ଏପଟେ ଅସୁବିଧା ବି ହେଇଯାଇଛି, ସେବା ବି କରିବ, ତ ଗରମ ଗରମ କ୍ଷୀର ଦେଲା। ଯେ ସେନ୍ସ ବାହାରି ଆସିଲା। କହିଲେ କି ସେ ଯୋଉ କ୍ଷେତଟାରେ ଆପଣ ବସିଥିଲେ, ମୁଁ ତାର ମାଲିକ। ଓ नारायण, इसको आप पहचानते हैं, ଯେ କ୍ଷୀର ଦଉଛି ନା? ହଁ, ସେ ସତରେ ଜାଣି ପାରୁନି, ଚିହ୍ନି ପାରୁନାହାନ୍ତି, ଆବଶ୍ୟକ ନାହିଁ। ସେ ତ ଶୌଚ କରୁଥିଲେ, ବୋଧେ ଆଖି ବନ୍ଦ କରିଦେଇଥିବ, ବା ଦେଖିନି। ଦେଖିଥିଲେ ତ ଚିଲେଇଥାନ୍ତେ, ଆରେ ମତେ କଣ କରୁଛୁ। ତେଣୁ ସେ ଜାଣି ନାହାନ୍ତି। କିନ୍ତୁ ଏଇଟା ଅନୁଭବ ହେଲା, କିଏ ଜଣେ ମାରିଛି। तो ये कौन कौन, ना जिसने मुझे डंडा मारा वही मुझे दूध पिला रहा है। अभी डरीगला। बाबा ये तो बाबा ଜାଣିଦେଲେ ମୁଁ ହିଁ ଡଣ୍ଡା ମାରିଛି। କିନ୍ତୁ ସେ କୋଉ ଦୃଷ୍ଟିରୁ କହୁଛନ୍ତି? ଡଣ୍ଡା ମାରିବା ଲୋକ ବି ନାରାୟଣ, दूध ଦେବା ଲୋକ ବି ନାରାୟଣ, ସେଠ ବି ନାରାୟଣ, ବୈଦ୍ୟ ବି ନାରାୟଣ।
ମୁଁ ବି ନାରାୟଣ। ସବୁ ନାରାୟଣ ହିଁ ନାରାୟଣ। ସର୍ବଂ ଖଲିଦମ୍ ବ୍ରହ୍ମ। ଯଦି ଆପଣଙ୍କୁ କିଏ ଗାଳି କରୁଛି କୁହନ୍ତୁ ନାରାୟଣ ଗାଳି କରୁଛନ୍ତି। କାହାକୁ ଗାଳି କରୁଛନ୍ତି? ନାରାୟଣ। ତୁମେ କିଏ? ନାରାୟଣ। ସବୁଥିରେ ନାରାୟଣ। ଆମର ବ୍ୟବହାରରେ ଆମେ ଯଦି ଭଗବାନକୁ ମନେ ପକାଉଛୁ ତ ଜାଣ କି ଆମର ସାଧନା ଚାଲିଛି। ଆମେ ତୁରନ୍ତ ଦୌଡ଼ିକି ଆସିବା ଶରୀର ଦୃଷ୍ଟିରୁ। କାରଣ ଆପଣ ଶରୀର ଦୃଷ୍ଟିରୁ ହିଁ କଥା ଲମ୍ବା ଲମ୍ବା କରିପାରିବେ, ଆତ୍ମ ବିଷୟରେ ବେଶୀ କରିପାରିବେନି। ସପୋଜ ଜଣଙ୍କ ସହିତ ଆପଣ କଥାବାର୍ତ୍ତା ହଉଛନ୍ତି ଆତ୍ମ ବିଷୟରେ ନା, ଗୁରୁଙ୍କ ସହିତ ବା ଯେ ଟିକେ ଜ୍ଞାନୀ ଅଛନ୍ତି, ସେ ଆତ୍ମା ଜାଣିଛ ସଚିତ ଆନନ୍ଦ ଲକ୍ଷଣ। ସେ କହିଲା ତାପରେ ବା ଆଉ ଟିକେ ଉପରକୁ ଯା, ନା ସିଏ ହଉଛି ନିରାକାର, ନିର୍ଗୁଣ ନିରାକାର। ହଁ ତାପରେ ଆଉ ଟିକେ ଯା, ନା ତାକୁ କିଛି ହେଲେ ଶବ୍ଦରେ କହିପାରିବେ ନାହିଁ। ତାପରେ ମୌନମ୍, ଭାଷା ବନ୍ଦ ହେଇଗଲା ନା। ଇଏ ହଉଛି ହାଇଏଷ୍ଟ। ଆଚ୍ଛା, ନ ବୁଝିକି ମୌନମ୍ ନୁହଁ, ନ ଜାଣିକି ମୌନମ୍ ନୁହଁ, ସବୁ ଜାଣିଲା ପରେ ଶବ୍ଦ ଯୋଉଠି ଡ୍ରପ୍ ହେଇଯାଉଛି। ଏଣୁ ସଂସାର ବିଷୟରେ ଶବ୍ଦର ପ୍ରବୃତ୍ତି, ଶବ୍ଦର ପ୍ରବୃତ୍ତି ମୁଁ କହିଥିଲି ଜାତି ଗୁଣ ରୂପ ସମ୍ବନ୍ଧ ଆଦି ସବୁ ଆତ୍ମ ଉପରେ ନୁହେଁ। ଶବ୍ଦ ପ୍ରବୃତ୍ତି, ଶବ୍ଦସ୍ୟ ପ୍ରବୃତ୍ତି ନାସ୍ତି। ତେଣୁ ପରମାତ୍ମା ବିଷୟରେ ବି କହିପାରିବେନି। ଆଚ୍ଛା, ବର୍ତ୍ତମାନ ଗୋଟେ ପ୍ରଶ୍ନ ହବ କଣ, ଯୋଉ ଜ୍ଞାନୀ ତାଙ୍କର ଯୋଉ ବ୍ୟବହାର କେତେବେଳେ କେମିତି ଅଲଗା ଅଲଗା ହେଇଯାଉଛି। ଏବେ ଯେମିତି ଏବେ ଏକ୍ଜାମ୍ପଲରେ ମୁଁ କହିଲି, ସେ ଯୋଉ ଜ୍ଞାନୀ ବକ୍ସିଂ କଲେ, ମାରିପିଟରେ ତାକୁ ଚିତ୍ କରେଇଦେଲେ, ଏ କେମିତି ନା ପୂର୍ବରେ ସିଏ ଏଇ ଗାଁରେ ଗୋଟେ ବହୁତ ବଢିଆ ମଲ୍ଲ ଥିଲେ। ବର୍ତ୍ତମାନ ସେ ସନ୍ନ୍ୟାସ ହେଇଗଲା ପରେ ଗଙ୍ଗୋତ୍ରୀ ଆଦି କସରତ କରୁଛନ୍ତି, କିନ୍ତୁ ଆକାଶରେ ମୌକା ମିଳିନି। କାରଣ ସନ୍ନ୍ୟାସୀକୁ କିଏ ମାରିବ? ଆଉ ସେଇଠି ଗଙ୍ଗୋତ୍ରୀ ଆଦିରେ ଅନଲି ସନ୍ନ୍ୟାସୀ ମାନେ, ବର୍ତ୍ତମାନ ଟିକେ ଟିକେ ଅଲଗା ଲୋକ ରହିଲାଣି, ଅଲଗା କଥା। ଭାବନ୍ତୁ ସେ 500 1000ର କଥା, ବହୁତ କାଁ ଭାଁ ଋଷି ମାନେ ହେଇଥିବେ, ସନ୍ନ୍ୟାସୀ ମାନେ ହେଇଥିଲେ, କାହା ସହିତ ମୌକା ମିଳିବ? କିନ୍ତୁ ଜ୍ଞାନର ବର୍ତ୍ତମାନ ପରାକାଷ୍ଠା ହେଇଗଲାଣି, 60ରୁ ଅଧିକ ହେଇଗଲାଣି ବୟସ ବି। ପିଲାବେଳେ ଯୋଉ 12 ବର୍ଷଠୁ ଆରମ୍ଭ କରିକି 30 ବର୍ଷ ପର୍ଯ୍ୟନ୍ତ ଯୋଉ କୁସ୍ତି ଆଦି କରିଥିଲେ, ସେଇଟାର ଅନୁଭବ ଅଛି, ସେଇଟା ବାହାରିଲା, କିନ୍ତୁ ତାଙ୍କୁ ପ୍ରଭାବିତ କଲାନି। ଏ କଥାଟା ପ୍ରଶ୍ନ ଅଛି, କଣ କହୁଛନ୍ତି ଦେଖନ୍ତୁ। ଅର୍ଥାତ୍ ଜ୍ଞାନ ପୂର୍ବରୁ ଯାହା ଥିବ ସେଇଟା ହିଁ ବାହାରିବ। ସେ ଯେମିତି ଖାଉଥିବେ, ଯୋଉ ଖାଦ୍ୟ ଖାଉଥିବେ ସେ ଖାଦ୍ୟ ବି ଖାଇବେ। ବହୁତ ମରିଚ ଖାଉଥିବେ ତ ଏନେ କି ଜ୍ଞାନ ହେଇଗଲା ପରେ ମରିଚ ଟିକେ ବନ୍ଦ ହେଇଯିବ, କଣ୍ଟିନ୍ୟୁ ଚାଲିଥିବ। କାହାର ବନ୍ଦ ହବ, କାହାର ବନ୍ଦ ହବନି, କଣ୍ଟିନ୍ୟୁ। ଏଣୁ ବ୍ୟବହାର ପାଇଁ ଏତେ ଧ୍ୟାନ ଦେବା ଉଚିତ ନୁହଁ, ଏ କଥାଟା କହୁଛନ୍ତି। ପଢିବା ଜୀବନ ମୁକ୍ତର ହିଁ ଲକ୍ଷଣ। ଆଉ ଆଜି ଆଉ କାଲି ଜୀବନ ମୁକ୍ତ ଲକ୍ଷଣ କରିକି ସମାପନ କରୁଛନ୍ତି। କରୁନଥିଲେ 4 5 ଦିନ ଜୀବନ ମୁକ୍ତ ଲକ୍ଷଣ ସମାପନ କହୁଛନ୍ତି। अस्य ज्ञानात् पूर्वम् अस्य ज्ञानात् पूर्वम् विद्यमानानाम् विद्यमानानाम् एव एव आहार विहारदीनाम् एव आहार विहारादीनाम् अनुवृत्तिः अनुवृत्तिः तत् बत शुभवासनानाम् शुभवासनानाम् एवम् अनुवृत्तिः एव अनुवृत्तिः भवति। भवति। शुभ अशुभयोः औदासीन्यं वा शुभ
तयोः उदासीन्यं वा। क्वेश्चन शुण। अस्य माने जीवन मुक्तिर, एहीपरि जीवन मुक्तर ज्ञानात् पूर्वम, ज्ञान पूर्वरु, ज्ञान पूर्वरु विद्यमानानाम आहार विहार दीनाम, जो अभ्यास थिबो विद्यमानानाम आहार एवं विहार, विहार तांकर जो चाली चरण, तांकर जो आचरण, जे अनुसारे थिबो आहार एवं विहार, अनुवृत्ति से अनुसारे ही अनुवृत्ति कंटिन्यूटी चलियो, अनुवृत्ति कंटिन्यूटी। सही प्रकार ज्ञान पूर्वरु जो शुभ वासनार अनुवृत्ति हितो, ज्ञान पूर्वरु जो शुभ वासना चेष्टा करथिबे सेटा ही काम दो। जेମିତି ଆପଣ ज्ञानी ହେଇଗଲା ପରେ ବି ପୂଜା କାହିଁ କରୁଛନ୍ତି? କାରଣ ସେ ଜ୍ଞାନ ପୂର୍ବରୁ ପୂଜା କରୁଥିଲେ ନା, ତ ସେଇଟାକୁ ସେ କଣ୍ଟିନ୍ୟୁ କରୁଛନ୍ତି। ଆଉ ଲୋକ ସଂଗ୍ରହ ଦୃଷ୍ଟିରୁ ଯଦି ମୁଁ କରିବି ଅନ୍ୟମାନେ ଶିଖିବେ। यद यदाचरते श्रेष्ठः तत्तद्देवेतरो जनः स यत् प्रमाणं कुरुते लोकस्तदनुवर्तते। ଏଣୁ ସେ କଣ୍ଟିନ୍ୟୁ କରୁଛନ୍ତି। ଏବେ ଯେମିତି ଜ୍ଞାନ ପୂର୍ବରୁ ସେ ପ୍ରବଚନର ଅଭ୍ୟାସ ରଖୁଥିଲେ, ଜ୍ଞାନ ହେଇଗଲା ପରେ ଆଉ ପ୍ରବଚନ ଦରକାର ନାହିଁ, କିନ୍ତୁ କଣ୍ଟିନ୍ୟୁ ରଖୁଛନ୍ତି, କଣ୍ଟିନ୍ୟୁ କହୁଛନ୍ତି। ଯୋଉ ଆହାରର ସିଷ୍ଟମ ଥିଲା ସେଇଟା, ଯଦି ସେ ଭାତ ଖାଉନଥିଲେ ଏବେ ବି ଭାତ ଖାଉନାହାନ୍ତି। ଭୋଜନ ଯୋଉ ଅନୁସାରେ କରୁଥିଲେ, ରାଗ ମସଲା ଖାଉଥିଲେ, ଏବେ ବି ରାଗ ମସଲା ଖାଉଛନ୍ତି। ପିଲାବେଳେ ଯଦି ରାଗ ମସଲା ଖାଉନଥିଲେ ତାହେଲେ ଏବେ ଖାଇବେନି। ଆହାର ବିହାର ମଧ୍ୟ ସେମିତିଆ। अब पूज्य स्वामी आमर गुरुदेव गुरुदेव स्वामी शिवानंद जी महाराज डॉक्टर थे मालेशिया, वैराग्य होगला पलि आसले, बनारस काशी आसले, सन्यास नेले, देन ऋषिकेश को आसले, दिव्य जीवन संघ करेले। किसी वर्ष पर देखले आहा ये शीत दिन रे अनेक साधु माने वस्त्र पाऊना, कहार रोग हो, देन कौन कले एगेन सेवा शुश्रूषा करने को लगे। तापरे धीरे धीरे डेली हॉस्पिटल करेले। स्वामीजी हवा जो जो डॉक्टर रिटायर्ड हेले स्वामीजी शिष्य है कि से माने भी रही चलले, देखो हॉस्पिटल भी अच्छी, कारण पूर्वर जो कर्मटा सेटा इटिक आसीगला। से वासनार अनुवृत्ति हुए, अथवा बा शुभ एवं अशुभ दोनों दीटा जाक वासनार उदासीनता भी हो, एत इंटरेस्ट नहीं। गोटे हूँ प्रवृत्ति, आ गोटे हूँ निवृत्ति। स्वामी तपोवन जी महाराज पूरा निवृत्ति, एंड गुरुदेव स्वामी चिन्मयानंद जी प्रवृत्ति मूलक। तपोवन जी महाराज शुभ एवं अशुभ दोनों दीटा जाक निवृत्ति। गौड़पादाचार्य निवृत्ति। मंधाता पर्वत बोली गोटे अच्छी ओंकारेश्वर रे, जोटार बर्तमान 100 फीट रो शंकराचार्य मूर्ति है, से गुफार ही जाइए शंकराचार्य जो छोट थे। गौड़पादाचार्य कौन निवृत्ति, बस गोटे गुफार बिल्कुल बाहर ना, मन भितर ये जो धर्मर शीतलता ही गलानी, ये दुख अच्छे कारण से करेंगे, से चाहूना कि जन उपयुक्त जदि शिष्य आसंता करता सतक सत आसिले शंकराचार्य प्रणाम कले, कार्ड शुणिले तुम्हें गौड़पादा गोविंद पादाचार्य पाक जाओ। गौड़पादाचार्य गोविंद पादाचार्य गुरु, हालांकि डायरेक्ट नो कंटिन्यूस परंपरा।
ବର୍ତ୍ତମାନ ଗୋବିନ୍ଦ ପାଦାଚାର୍ଯ୍ୟ ମାନ୍ଧାତା ପର୍ବତର ଯୋଉ ଗୁଫା ଅଛି ସେଇଠି ଅଛନ୍ତି। ବର୍ତ୍ତମାନ ମଧ୍ୟ ଗୁଫା ଅଛି, ହଁ, ଯୋଉଠି ଶଙ୍କରାଚାର୍ଯ୍ୟ ଗୁରୁ ଗୋବିନ୍ଦ ପାଦାଚାର୍ଯ୍ୟଙ୍କୁ ଭେଟିଥିଲେ। ସେ ଗଲେ ଏବଂ ଶିଖେଇଲେ, ବେଦ ଉପନିଷଦ ଶିଖେଇଲେ। ବହୁତ କମ ସମୟରେ ଶିଖିଗଲେ। ଗୁରୁ ଦକ୍ଷିଣା ବିଷ୍ଣୁ ସହସ୍ର ନାମ ବହିଟି ଥିଲା, ହେଲେ ଆ ଉପରେ ଭାଷ୍ୟ ଲେଖ। ତେଣୁ 1000ଟା ନାଁ ଉପରେ ଶଙ୍କରାଚାର୍ଯ୍ୟ ଭାଷ୍ୟ ଲେଖିଲେ। ଦେନ୍ କହିଲେ କି ତମେ ପ୍ରଚାର କରିବା ପାଇଁ ଯାଅ। ଦେଖ, ଜଣେ ନିବୃତ୍ତ ବାଲା ଆଉ ଜଣେ ପ୍ରବୃତ୍ତ ବାଲା। ଧୁମ୍ ପ୍ରଚାର କଲେ ଶଙ୍କରାଚାର୍ଯ୍ୟ। ଶଙ୍କରାଚାର୍ଯ୍ୟଙ୍କ ଭଳିଆ ସାଧନ କମ ଥିଲା ସେତେବେଳେ। ସାଧନହୀନ ଅବସ୍ଥାରେ ସମୟରେ ଏତେ ପ୍ରଚାର ବୋଧ ହୁଏ ହାଇଏଷ୍ଟ। ବର୍ତ୍ତମାନ ତ ସାଧନ ଅଛି, ଏରୋପ୍ଲେନ ଅଛି, ପ୍ଲେନ ଅଛି, ବୁଲ। କିନ୍ତୁ ସେ ବିନା ସାଧନରେ ବିରୋଧ ସବୁବେଳେ। ଏବେ ଆପଣ କିଛି ପ୍ରଚାର କରୁଛନ୍ତି, ବିରୋଧ କମ ରହୁଛି। ସେତେବେଳେ କେତେ କଣ ବିରୋଧ, ତନ୍ତ୍ର ବୌଦ୍ଧ ଆଦି ସବୁ ବଢି ଯାଇଥିଲା। ସମସ୍ତଙ୍କୁ ଖଣ୍ଡନ କରିବେ। କେତେବେଳେ କୋଉ ରାଜା ମାନେ ମନା ବି କରୁଥିଲେ, ନାଇଁ ଆପଣ ଆମ ରାଜ୍ୟ ଦେଇକି ପ୍ରବେଶ କରିପାରିବେନି। ଆଉ କୋଉ ରାଜା ମାନେ ବହୁତ ସୁନ୍ଦର ସମ୍ମାନ ଦଉଥିଲେ। ତେଣୁ କେତେ ସାଧୁ ମହାପୁରୁଷ ଜ୍ଞାନୀ ଉଦାସୀନ, ଶୁଭ और ଅଶୁଭ। ଆଉ କେତେ ଜଣ ଶୁଭ ଅନୁସାରେ କର୍ମ କରୁଛନ୍ତି, है ना। ନୈଷ୍କର୍ମ୍ୟ ସିଦ୍ଧି ସୁରେଶ୍ୱରାଚାର୍ଯ୍ୟ ଲେଖିଛନ୍ତି, କଣ ପଢିବା ଆମେ? ତଦୁକ୍ତମ ବୁଦ୍ଧାଦ୍वैत ସତତ୍ୱସ୍ୟ बुद्धद्वैतसतत्त्वस्य यथेष्टाचरणं यदि शिष्टाचरणं यदि तूनां तत्त्वदृशां चैव सूनां तत्त्वदृशां चैव को भेदो शुचिभक्षणे। को भेदो शुचिभक्षणे। ଆଚ୍ଛା, କିଛି ଲୋକ ଯୋଉମାନଙ୍କର ମନମାନ ଭାବନା ଥାଏ, ସେମାନେ ବେଦର କିଛି ଗୋଟେ ମନ୍ତ୍ରକୁ ନେଲେ, ନିସ୍ତ୍ରୈଗଣ୍ୟାମ୍ ପଥି ବିଚରତାମ୍ को विधि को भी निषेध। ये बड़ा प्रसिद्ध मंत्र वेदर। अर्थात निस्त्रैगुण्य, निस्त्रैगुण्य जे ब्रह्मर निस्त्रैगुण्यम पथि विचरता, से जे ब्रह्म जे तीन गुण रूपरे निर्गुण निराकार निस्त्रैगुण्य पथि विचरण करिवा व्यक्ति, ता ପାଇଁ विधि कौन निषेध कौन? से जहां भी किसी करिपारे। से जदि मांस खाइदेले किसी असुविधा नहीं, चोरी करदेले असुविधा नहीं। तो ସେଇଟା ପାଇଁ ନୈଷ୍କର୍ମ୍ୟ ସିଦ୍ଧିରେ ସୁରେଶ୍ୱରାଚାର୍ଯ୍ୟ ତାଙ୍କର ଏ ଗ୍ରନ୍ଥ कि ଯୋଉମାନେ ଅଦ୍ୱିତୀୟ ବ୍ରହ୍ମର ଆତ୍ମତତ୍ଵର ଯଥାର୍ଥ ଅନୁଭବ କଲେ, ବୁଦ୍ଧ ଅଦ୍ୱୈତ ସତତ୍ୱସ୍ୟ ଅନୁଭव करदेले, साक्षात करदेले, यदि ऐसे जीवन पुरुष, जीवन मुक्त पुरुष स्वेच्छाचार करेंगे, यथा इष्ट आचरण, यथाष्ट मान जहाँ इच्छा, जहाँ तंगर इच्छा है ताहा करदेले, यथा इच्छा आचरण श्रेष्ठ स्वेच्छाचार करदेले, ताहाले नैष्कर्म्य सिद्धिरे श्लोक लिखुचंती गोटे विराट हैमरिंग କରୁଛନ୍ତି କଣ? ताले अशुचि भक्षण करिवा जे कुत्ता कुकुर ଆଉ ତତ୍ଵଦର୍ଶୀ ଏ ଭିତରେ ଫରକ କଣ? ଯଦି ତତ୍ଵଦର୍ଶୀ ମଧ୍ୟ ନିଜ ନୀତି ନିୟମ ପାଳନ କରିବନି ଏବଂ ସେ ତା ଉପରେ କିଛି ଜାୟଜ ନାହିଁ, ନିସ୍ତ୍ରୈଗୁଣ୍ୟମ୍ ପଥି ବିଚରତାମ୍ को विधि को निषेध, ताले प्रश्न हब कि कुकुर व चंडाल ଆଉ ଏ ଭିତରେ କଣ ଫରକ? କୁକୁର ଆଉ ତତ୍ଵଦର୍ଶୀ ଭିତରେ କୌଣସି ଫରକ ନାହିଁ। देखो, समवर्ती न समान से देखुची, समदर्शी न तो समवर्ती न। शंकराचार्य कहते सबुथिरे
विद्या विनय संपन्ने ब्राह्मणे गविहस्तिनि शुनि चैव स्वपाके च पंडित समदर्शिनः। पंचम अध्याय। अर्थात विद्या विनय संपन्न ब्राह्मण सात्विक होचंदी, जानी बुझी कहउचंदी। ब्राह्मण पाखरे विद्या एवं विनय दीटा जाक रहेनी। जदि विद्या अछि विनय नाही, कौन विनय अछि विद्या नाही, किंतु एमतिया ब्राह्मण जे के विद्या और विनय दीटा जाक थिबो। विद्या विनय संपन्ने ब्राह्मणे गवि गाई, गाई होचे गोटे सात्विक। एबे गोटे आश्चर्य, भारत रे भी हितो कोठ के जाने। काली हम पढ़ुथली कौन से गोटे मुस्लिम परिवार गोटे गाईटे थिला। गाई जो जन्म देइछे ना पुरुषटे जन्म देइछे। हे भगवान, गाई जो जन्म देइछे पुरुषटे जन्म देइछे, माने छुआ बालक छुआटे जन्म देइछे। एमते नहीं कि अन्य कार छुआ को आनी के गाई रखिला ना। आश्चर्य ये वैचित्र, ये जगत वैचित्रताम। कारण गाईर जो जरायु अच्छी भ्रूणटा आसीगला पूरे पुरुष आसी कौन है प्रकृति जार जमते बासना थी ना सेटा आसीबो। आश्चर्य। तो विद्या विनय संपन्न ब्राह्मण, गाई, हस्ती, हाथी। हाथी टिके राजसिक प्राणी, हाथी छाड़िबो नहीं। हाथी विद्या विनय संपन्ने ब्राह्मणे गवि हस्तिनी शुनि। शुनि, शुनि माने कुत्ता। एटा अच्छे ना सुनाम कुत्ता। सोपाके चंडाल, एक कुकुर खाते सोपाक मांस खाते मद खाते श्मशान रहते चंडाल सोपाक। पंडिता समदर्शिना, पंडित किंतु समस्त भीतर समान एकमात्र तत्व को दर्शन करे। समवर्ती न कहेनि। तेणु कहते सुनाम तत्वदर्शाम चैव को भेद अशुचि भक्षणे। यदि किए अशुचि भक्षण करिवो जो शुद्ध नाही, एटा शुद्धता पाई जोर दिया जाइए। अर्थात साधक स्तर रे जो साधना करुथले सेटा कंटिन्यूटी चलियो, छाड़ देबेनी। जो खाद्य कंट्रोल थिला सेटा भी से कंट्रोल करियो, छाड़ देबेनी। तापर कौन कहउचंदी ब्रह्मवित्तम तथा मुक्त्वा पढ़िवा। ब्रह्मवित्तम तथा मुक्त्वा ब्रह्म तथा मुक्त्वा स्वात्मज्ञो न च इतरः। स आत्मज्ञो न चेतरः इति च इति च। ब्रह्मवित्त्वं तथा मुक्त्वा स आत्मज्ञः न च इतरः। अर्थात ब्रह्मवेत्ता हो कौन करे, अभिमान कोई छाड़ी की आत्मज्ञ हुए। अन्य जने ही परिवने, अन्य नुह। जदि अभिमान छाड़ी नहीं ही परिवने, अर्थात ता भीतर कौन से दुर्गुण रह न थाए। जदि आम दुर्गुण देखुचु तांकर पूर्व वासनार कंटिन्यूटी चली, से वासना को फरक पड़े। एग्जाम्पल मुझे एमती कहली ऑल इन सडन कुस्ती कहीं करदे से, कारण पूर्वर थिला से माटी माटीर भी दोष था ना। लक्ष्मण जमती भगवान राम लक्ष्मण जाते एवं केते लक्ष्मण को मनर भितर आसी जाए मु कहीं बुलूची बेकार। देन राम कहती ए जगार दोष अच्छी बर्तमान चल आउ दूर हो जा। दूर हो गला पर किसी नहीं से दोष, माटीर भी दोष अच्छी। माटीर भी दोष, स्थानर दोष, पानी पीवार दोष, भोजन दोष। एबे 17 चैप्टर भोजन कथा आज आसो। जड़े साधु बुलुले जंगल रे, जड़े राजा भेटले कहले कि आपण आम पाखक आसपारे कि आमर राज
ଇଏରେ। ନା ଠିକ ଅଛି, ଗୋଟେ ଦିନ ହିଁ ରହିବି ହେଲା। ହଉ। ଆଉ ଭୋଜନ କଲେ, ତାଙ୍କର ଅଭ୍ୟାସ ନାହିଁ ଭୋଜନ କରିବା ପାଇଁ। ଭୋଜନ କଲେ, ତୁରନ୍ତ ପ୍ରଭାବ ପକାଇଦେଲା। ରାଣୀ ସ୍ନାନାଗାର ଯାଇଥିଲେ, ସେ ଯୋଉ ହାରଟାକୁ ଟଙ୍ଗେଇ ଦେଇଥିଲେ। ତାପରେ ସନ୍ନ୍ୟାସୀ ଗଲେ, ହାରଟାକୁ ଦେଖିଲେ, ହାରଟାକୁ ଦେଖିଛନ୍ତି, ଚକମକ ଛୁଇଁଲେ। ଦେଖିନଥାନ୍ତେ ଅସୁବିଧା ନାହିଁ, ଦେଖିଲେ, ଦେଖିକି ଚୁପଚାପ ରହିଥାନ୍ତେ, ଛୁଇଁବାକୁ ଲାଗିଲେ, ବାସ୍ ଇଚ୍ଛା ହେଲା ନେବା ପାଇଁ, ନେଇ ଆସିଲେ ଅଣ୍ଟାରେ। ତାପରେ କହିଲେ ମୁଁ ଯାଉଛି, କହିଲେ ନାଇଁ ଆପଣ ଟିକେ ଜଳଖିଆ ନାଇଁ ନା, ମୁଁ କହିଦେଇଥିଲି ନା ଗୋଟେ ରାତି ହିଁ ରହିବି, ଆଉ ରହିବିନି। ସୁବିଧା ବି ହେଇଗଲା, ମନେ ମନେ ଭାବିଲେ ମତେ ବଢିଆ ହାରଟେ ମିଳିଛି। ଚାଲିଲେ, ଜଲ୍ଦି ଜଲ୍ଦି ପଳେଇଗଲେ। ଯୋଉ ରାତିର ଖାଦ୍ୟ ଥିଲା ସେଇଟା ଲେଟ୍ରିନ୍ ହେଇଗଲା। ହେଇଗଲା ପରେ ଖାଲି ଯେତେବେଳେ ହେଇଗଲା, ମନେ ମନେ କହିଲେ ମୁଁ କଣ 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 କଲି? ମୁଁ ଜଣେ ସାଧୁ, ସେ ବେଚାରା ରାଜା ମଧ୍ୟ ଏତେ ଶ୍ରଦ୍ଧାରେ ମତେ ଡକେଇଥିଲା, ରାଣୀ ମଧ୍ୟ ମତେ ସେବା କରିଥିଲା, ମୁଁ ଚୋରି କରିକି ଆଣିଲି, ଏ ତ ଭୁଲ। ସାଙ୍ଗେ ସାଙ୍ଗେ ଦୌଡ଼ି ଆସିଲେ। ଆଶ୍ଚର୍ଯ୍ୟ ହେଲେ, ରାଜା ଖୁସି ହେଇଗଲେ, ଆଉ ଥରେ ଆସିଲେ। ନାଇଁ ନାଇଁ ନାଇଁ, ମୁଁ ତ ପଳେଇବି, କିନ୍ତୁ ଗୋଟେ କୁହ, ତମେ ଯୋଉ ଭୋଜନ କରୁଥିଲ, ରାଣୀକୁ ଡାକିଲେ, କହିଲେ ଯୋଉ କାଲି ମତେ କ୍ଷୀରି ଦେଲ, ସେଇ ଯୋଉ କ୍ଷୀରିଟାକୁ ରାନ୍ଧିଥିଲା କିଏ? ନା ଆଜ୍ଞା ଆମ ଚାକର ରୋଷେଇଆ। ଡକାଅ ତାକୁ। ଡକେଇଲେ, ପଚାରିଲେ କୁହ ତୁମେ କାଲି ରାନ୍ଧିଲା ବେଳେ କଣ ଭାବୁଥିଲ? ନା ଆଜ୍ଞା ମୋର ଝିଅର ବାହାଘର, ସତ ସତ କୁହ। ମୋର ଝିଅଙ୍କର ବାହାଘର, କମ ପଇସା ଅଛି, ଏଣୁ ମୁଁ ଭାବୁଥିଲି ଏ ରାଜପ୍ରସାଦରୁ ମୁଁ ଚୋରି କରିବି। ହେଲେ ରାଜନ, ଏ ହାରଟା ନିଅ। ଇଏ ଯୋଉ ଭାବୁଥିଲା ନା, ଏହାର ଭାବନାର ସହିତ ଭୋଜନ କରୁଥିଲା, ଦଉଥିଲା, ତେଣୁ ଏଇ ଭୋଜନଟା ମୋ ଉପରେ ପ୍ରଭାବ ପଡିଲା। ଭୋଜନ ଚାଲିଗଲା, ବର୍ତ୍ତମାନ କିଛି ନାହିଁ। ତେଣୁ ଏଇପରି ଭାବରେ ପ୍ରଭାବ ପକାଇବ, କିନ୍ତୁ ଆତ୍ମତତ୍ଵକୁ ନୁହଁ, ସେଟା ଟେମ୍ପରାରୀ ଥିବ। ଉପନିଷଦ ଗଙ୍ଗାରେ ପରବେଲ ସ୍ୱାମୀ ଗୋଟେ ଏପିସୋଡ ଅଛି। ପରବେଲ ସ୍ୱାମୀ ଉପନିଷଦ ଗଙ୍ଗାରେ, ମୁଁ ଆପଣଙ୍କ ନମ୍ବରଟା କାଲି କହିଦେବି, ମୋ ପରେ ଲେଖା ଅଛି। ଏଁ? ଏ ସେ କଥାଟା ମୁଁ କହିଛି ଆପଣଙ୍କୁ କେବେ? ହୁଁ, ମିଳିଗଲା। 51, ମୁଁ ସାଙ୍ଗେ ସାଙ୍ଗେ ବାହାର କରିଦେଲି। ହେଲା, ଉପନିଷଦ ଗଙ୍ଗାରେ 51, 50ଟା ମୁଁ କହିଥିଲି ତତ୍ତ୍ୱମସୀ, ଏଣ୍ଡ 51ରେ ଅଛି ଏଟା। ତ ଆପଣ ମୁଁ ଗୋଟେ କାମ କରିବି, ଆପଣଙ୍କୁ ମୋ ପାଖରେ ଯୋଉ ଗ୍ରୁପ ଅଛି ନା, ଓଡ଼ିଆ 1, ଓଡ଼ିଆ 2, ଭୁବନେଶ୍ୱର 1, ଭୁବନେଶ୍ୱର 2, ଏଇଟା ମୁଁ ପଠଉଛି, ଶୁଣିଦେବେ। ଯେ ଯାହାର ହେଇପାରିଲାନି, ନାଇଁ ସ୍ୱାମୀଜୀ, ଚାରିଟା ଯାକରେ ଆମେ ନୁହଁ, ଆମେ ତ ଭୁବନେଶ୍ୱର ବାଲା ନୁହଁ। ଆଚ୍ଛା, ଓଡ଼ିଆ 1, ଓଡ଼ିଆରେ 2ରେ ବି ନୁହଁ। ଆଚ୍ଛା, ମାଧବାନନ୍ଦା ଗ୍ରୁପ, ଏମିତିକି 5-6ଟା ଅଛି, ମୁଁ ପଠଉଛି। 51, ୟା ତ ଆପଣ ନିଜେ ନିଜେ ବାହାର କରିଦେବେ, ମୁଁ ଗୋଟେ ସେକେଣ୍ଡରେ ବାହାର କରିଦେଲି ନା। ଉପରେ ବେଲା କଣ ସେଇଟା? ଜଣେ ହିନ୍ଦୀ ଏରିଆର ଜଣେ ସାଧୁ ଥିଲେ। ସେ ଚାଲୁ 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 ଚାଲୁ, ପୁରୁଣା କଥା ବୋଧେ 1000 ମସିହା କଥା, ସାଧୁ ଥିଲେ। ସେ ଚାଲୁ ଚାଲୁ ପଳେଇଗଲେ କଣ, ଦକ୍ଷିଣ ଭାରତ। ଦକ୍ଷିଣ ଭାରତର ମାନେ ଚେନ୍ନାଇ, ମାଡ୍ରାସ, ତାମିଲନାଡୁ। ପରୱେଲ୍ଲା का ଗୋଟେ ଶବ୍ଦ ଅଛି, ପରୱା ନାହିଁ, ଇଟ୍ ଇଜ ଫାଇନ୍, ପରୱେଲ୍ଲା।
ये शब्दटा से ଜାଣିଥିଲେ। ये ଯଦି କହିବେ ଆପଣ ଭଲ ଅଛନ୍ତି, ବସ୍ ବଢିଆ ପରୱେଲ୍ଲା, କିଛି ଅସୁବିଧା ତ ନାହିଁ ନା, ପରୱେଲ୍ଲା। जैसे इल्ला इल्ला, नल्ला नल्ला, ସେମିତି ପରୱେଲ୍ଲା, କିଛି ପରवा ନାହିଁ। ଏ ଶବ୍ଦଟା ଜାଣିଥିଲେ। ଭିକ୍ଷା ମାଗିଲେ, ସ୍ୱାମୀଜୀ କୋଉଠୁ ଆସିଛନ୍ତି, କିଛି ଅସୁବିଧା ତ ନାହିଁ, ପରୱେଲ୍ଲା। ଆଉ କିଛି ଶବ୍ଦ ଜାଣିନାହାନ୍ତି। तमिल भाषा बहुत मुश्किल भी हो जाए ना, तो देन ए गाँटा तांको ଟିକେ ଭଲ ଲାଗିଥିବ ବୋଧେ। ଗାଁ ଗହଳିଟା ଜଙ୍ଗଲ ଥିବ, ଇଏ ଥିବ, ଗଛ ପତ୍ର ନଦୀ, ଭୋଜନ ଲୋକ ଦଉଛନ୍ତି। ତେଣୁ ସେ ଗୋଟେ ବରଗଛ ପାଖରେ ଗୋଟେ ଛୋଟିଆ ରେ ରହି ଚାଲିଲେ ତ ସାଙ୍ଗେ ସାଙ୍ଗେ କିଛି ଲୋକ କଣ କଲେ, କୁଟିଆ ତିଆରି କରିଦେଲେ। ସେ ବରଗଛରେ ବହୁତ ଜାଗା ଥିଲା, ଗୋଟେ କୁଟିଆ କରିଦେଲେ। ସେ ଠିକ ଅଛି। ଏବେ ସେଇ ଗାଁର ସରପଞ୍ଚ ଇଲେକ୍ସନ ହବାର ଅଛି। ତ ସେଇ ଗାଁରେ ସରପଞ୍ଚ ଇଲେକ୍ସନ ହବ। ଯିଏ ସରପଞ୍ଚ ହବ ସିଏ ଆସିକି ପୁରା ବସିଛନ୍ତି ପରୱେଲ୍ଲା ସ୍ୱାମୀ, ତାଙ୍କ ନାଁ ହିଁ ହେଇଗଲା ପରୱେଲ୍ଲା ସ୍ୱାମୀ। କାରଣ ସେ ପରୱେଲ୍ଲା ହିଁ କହୁଛନ୍ତି, ଆଉ କିଛି କହୁନାହାନ୍ତି। ତାଙ୍କ ଗୋଡଟାକୁ ଧରିକି ମୁଣ୍ଡ ଉପରେ ରଖିଲା, କହିଲା, ତାଙ୍କ ତାମିଲରେ କହିଥିବ ମତେ ଆଶୀର୍ବାଦ ଦିଅନ୍ତୁ। ଇଏ କହିଲେ ପରୱେଲ୍ଲା, ପରବା ନାହିଁ, ହେଇଯିବ। ଖୁସି ହେଇଗଲେ। ଆଚ୍ଛା, ଯିଏ ବିରୋଧ ବାଲା ସିଏ ବି ଆସିଥିଲା, ସିଏ ବି କହିଲା ପରୱେଲ୍ଲା। ଇଲେକ୍ସନ ଜଣେ ହିଁ ତ ଜିତିବ ନା, ତ ଜଣେ ଜିତିଲା। ବହୁତ ଖୁସି ହେଇଗଲା। ପରୱେଲ୍ଲାକୁ ମାଳା ଦେଲା, କାନ୍ଧରେ ବସେଇକି ନାଟକ କରାଇଲା ରାସ୍ତାରେ, ଗାଁରେ, ସାହିରେ। ଖୁସି ଏବଂ ଆଶ୍ରମ ବହୁତ ବଢିଗଲା। ଘର ହେଲା, ଗାଈ ଆଣି ଚାଲିଲେ, ନୌକର, ଚାକର, ଆଉ ସବୁ ଆଶ୍ରମରେ ଗଛ ପତ୍ର ଇଏ ସିଏ ସବୁ ବର୍ତ୍ତମାନ ସମସ୍ତେ ଆଶ୍ରମକୁ ଆସୁଛନ୍ତି। କିନ୍ତୁ ଆଙ୍କୁ ଫରକ ନାହିଁ, ସବୁ ପରୱେଲ୍ଲା, କିଛି ଚିନ୍ତା କରନ୍ତୁନି, ପରୱେଲ୍ଲା। ଏଇଠି କଣ ହେଇଛି, ଆଶ୍ରମଟା ଯୋଗୁ ଇଏ ଯିଏ ନବନିର୍ବାଚିତ ସରପଞ୍ଚର ଝିଅ, ଆଉ ଗୋଟିଏ ଯୋଉ ବିରୋଧ ଥିଲା ସରପଞ୍ଚ, ସିଏ ମୁସଲିମ ଥିଲା। ତାଙ୍କ ସହିତ ସମ୍ପର୍କ ହେଲା। ପ୍ୟାର ତ ଅନ୍ଧା ନା, କାହାକୁ ଦେଖାନ୍ତିନି। ସେଥିପାଇଁ ଜିହାଦ ସିଷ୍ଟମ ହଉଛି ନା, ମୁସଲିମ ପୁଅ ହିନ୍ଦୁ ଝିଅ ଜିହାଦୀ ହେଲେ, ଲିଭ୍ ଇନ୍ ରିଲେସନ ରହିଲେ, ଫିର କଣ ଅସୁବିଧା ହେଲେ ପୁରା ବୁଟି ବୁଟି କାଟିକି ଫ୍ରିଜରେ ପକେଇ ଦଉଛନ୍ତି। ଏବେ ହେଇଥିଲା 40 ଖଣ୍ଡ କଲା। ସେ ଯାହା ହଉ କଥା ଏମିତି ହେଇଛି। ପୂର୍ବର କଥା ଏତେ ହଉନଥିଲା, ଏବେ ସିନା ବଢିଲାଣି। ତାର ଗର୍ଭବତୀରେ ହେଇଗଲା। ଯେତେବେଳେ ଗର୍ଭବତୀ ହେଲା, ସିଏ ଜାଣିଦେଲେ। ପଚାରିଲେ କିଏ କହ, ତ ଡରିକି ପରୱେଲ୍ଲା ସ୍ୱାମୀ ନା କହିଦେଲା ସେ ଝିଅଟା, ବଞ୍ଚିବା ପାଇଁ। ତେଣୁ ଇଏ ଯାଉଥିଲା ସେଠିକି, ସେ ଆଶ୍ରମରେ ହିଁ, ମାନେ ଘରେ ଯୋଉ ବାଡି ଅଛି ଇଏ ଅଛି, ସବୁ ତ ଘରେ ତିଆରି ହେଇଥିଲା, ସେ ବସୁଥିଲେ, ରହୁଥିଲେ। ପରୱେଲ୍ଲା ସ୍ୱାମୀଙ୍କୁ କୋଇ ଫରକ ପଡୁନଥିଲା, ସେ ଦେଖୁନଥିଲେ କିଛି। କହିଦେଲେ। ଯେତେବେଳେ କହିଲା, ଆଙ୍କୁ ବିଗିଡ଼ିଲା ଆଜ୍ଞା, ବିଗିଡ଼ିକି ମାରପିଟ କଲେ। ଏବଂ କିଏ କହିଲେ ଅପେକ୍ଷା କର, ସେ ତାର ପୁଅ ହଉ। ବସ୍ କିଛି ଦିନରେ ପୁଅ ଯେତେବେଳେ ହେଇଗଲା, ସେ ପୁଅଟାକୁ ନେଇକରି ଆକୁ ରଖେଇଦେଲେ, ଦେଇଦେଲେ ପରୱେଲ୍ଲା ସ୍ୱାମୀକୁ। ଏବଂ ବାହାର କରିଦେଲେ, ଏଇ ଆଶ୍ରମରୁ ବାହାର କରିଦେଲେ, ଅନ୍ୟ ଆଶ୍ରମକୁ ଗଲେ। ମାନେ ଅନ୍ୟ ଆଶ୍ରମ ମାନେ ଜଙ୍ଗଲରେ ଛାଡ଼ିଦେଲେ। ଆଉ ଏପଟେ ନିଜେ ନାହିଁ, କିଛି ନାହିଁ, ଛୁଆଟାକୁ ଦେଇ ଦେଇଛନ୍ତି ପରୱେଲ୍ଲା। ଏଇ ଛୁଆଟାକୁ କଣ କଲେ, ଦେଖଭାଲ କରିବା ପାଇଁ ନିଜେ ଧୋଇଁକି ଗଲେ, କୋଉ ଗାଁ ଗଲେ। ଏବଂ ୟାଙ୍କୁ ତ ଜଣା ନାହିଁ, କେବେ ଯାଇନାହାନ୍ତି। ଏଇ ସରପଞ୍ଚର ହିଁ ଘରକୁ ରହିଗଲେ, ଯାହାର ଛୁଆ ଅଛି। ସେ ଝିଅଟା ଆସିକି ଭିକ୍ଷା ମାଗିଲା। ପରୱେଲ୍ଲା ଯେତେବେଳେ ଶବ୍ଦ ହେଲା, ଜାଣିପାରିଲେ ଏ ତ ସ୍ୱାମୀଜୀ ତ ନୁହଁ ତ। ଏମାନେ ସବୁ ଭୁଲି ଯାଇଥିଲେ, ତାଙ୍କୁ ମାରପିଟ ଦେଇକି ଗାଁରୁ ଅଲଗା ଦେଇଛନ୍ତି। ଛୁଆ ବି ବୋଲେ ଛୁଆ ଟିକେ ବଡ ହେଲାଣି। ତ ସେ ଝିଅଟା ଯେତେବେଳେ ଛୁଆକୁ ଦେଖିଲା, ଆଉ ମାର ଯୋଉ ମମତା ନା, କୋହ ବାହାରି ଆସିଲା, ଛୁଆକୁ ନେଇଗଲା। ଏବଂ ବାପାଙ୍କୁ କହିଲା କି କ୍ଷମା କରିବେ, ମୋର ହିଁ ଛୁଆ,
जो आपण नहीं जाइए परवेल्ला स्वामी नु आर पिता से जो युवकटी होची मोर पिता तार सी होची मोर स्वामी प्रेमिक। देन परवेल्ला स्वामी को क्षमा मागिले एवं कहले कि हमको क्षमा करंतु जोटा को बाड़ी देइथिले ये कर देइथिले कि रक्षा पे चलिए परवेल्ला। अर्थ कौन तांकर आ कोनोसी आसक्ति नथिला। पूर्व जन्मर किसी गोटे अशुभ कर्म थिला जहा द्वारा टिके माड़ पाइले गाली खाइले किसी गोटे थिला किंतु प्रभाव पकेलानी बरम तो तांकर साधनार निष्ठा है ना। एवं कहते जीवन मुक्त अवस्था मध्य पूर्व जो गुण सब करते अमानित्व मदाम मित्तम ये सब कंटिन्यू चलो। एबे कौन हम साधना तांकर आउ प्रयत्न बसात ना तांकर स्वभाव बसात पढ़िबा तदानीम अमानित्वादीनि तदानीम् अमानित्व आदीनि ज्ञान साधना साधनानि ज्ञानानि ज्ञान साधनानि ज्ञानसाधनानि अद्वेष्टत्वादयः अद्वेष्टृत्वादयः सद्गुणाः सद्गुणाः अलंकारवत् अनुवर्तन्ते च अलङ्कारवत् अनुवर्तन्ते। कुतंचिंती जो साधना गुड़को करुले ना से अमानित्वम आदि ये जो 12 चैप्टर 13 चैप्टर ये सब जो लक्षण साधना पे सब अच्छी ये गुण अमानित्वम अदम्भित्वम अहिंसा क्षांति आर्जवम आदि ये एबे मध्य सद्गुण तांकर अलंकार भलिया थाए तांकर भूषण थाए अनुवर्तित कंटिन्यू होई थाए। एणु से जदि पिला बेले भी माने साधना समय भी जदि कृष्ण को पूजा करुले बाल गोपाल को विठल को पूजा करुले ज्ञान हो गला पर भी विठल को पूजा कर छाड़ू ना आउ के जन सब छाड़ दौरान ये सब पूर्व पूर्व वासना अनुसार जने प्रश्न पचारते ना स्वामी जी कौन करी मुझा छाड़देवी कि छाड़बी हम अगर ये पूजा पाठ करेंगे ना वो गोपाल को स्नान करेंगे कपड़ा निकालेंगे ये करेंगे तो स्वामी जी 1.5-2 घंटा चला जाता है क्या करना है। देखो आपको अगर अच्छा लगता है नहीं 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 मुझे अच्छा लग रहा है वेदांत सार पढ़ने में तो फिर छूट जाए कोई तकलीफ नहीं। तमाने तमाने आप तमरो पूजा करिवार एतिकी ही थिला नहीं नहीं कि जप छाड़बी जप करे जोटा करिवो आनंद करो जोटा करिवो खुशी रे करो कौन सी मन दुख रे करो नहीं एवं से जो भावना थिबो सेटा ही ज्ञान पर कंटिन्यू करे पर आउ थे जदि कह नहीं नहीं आउ थे पूजा करी बुढ़ी गला बुढ़ा हो गला कहे अच्छा नहीं मु आउ थे कृष्ण को रखी पूजा करी तामाने आउ थे से आसो अनुवर्तन हो से बेसी आ ऊपर चिंतन हेबा दरकार नहीं प्रायोरिटी जोटा अच्छे से करें यहाँ से कहते फिर ये कहते जार आत्म साक्षात हो गला ना द्वे नैष्कर्म सिद्धि नैष्कर्म सिद्धि सुरेश्वराचार्य ये ग्रंथ वेदांत सार सदानंद जी आणुचंद उद्धृत करके कहते नैष्कर्म सिद्धि रे एटा ए जो वाक्यटा ना प्रथम जो एटा निजरटा एबे नैष्कर सिद्धि आणुचंद कौन लिखाई ना ये सब गुण तांकर प्रयास बिना स्वभावत हो जाए साधना दृष्टि नहीं प्रयत्न नुह उत्पन्नात्मबोधस्य नात्मा बुद्धस्य यदृष्टित्वादयो गुणाः यदृष्ट्वादयो गुणा अयत्नतो भवन्त्यस्य अज्ञातो भवत्यस्य न तो साधनरूपिणः
न तु साधनरूपिणः। उत्पन्न आत्म अवबोधस्य आत्मबोध जार ହେଇଗଲା आत्म साक्षात्कार ହେଇଗଲା हि अदृष्टत्व आदि अदृष्ट अद्वेष सर्वभूतानां मैत्र करुण एव च ये जो गुण अच्छी ये सब गुण बिना प्रयास अयत्नतः बिना प्रयास रे हो जाए ଆଉ ପ୍ରୟାସ ଆବଶ୍ୟକ ପଡ଼େନି ନିଜେ ନିଜେ ହେଇଯାଏ ଇଏ ତାଙ୍କ ପାଇଁ ସାଧନ ସାଧକ ଆଉ ସିଦ୍ଧର यही फरक सूत्र ଅଛି ନା ମନେ ଅଛି यानि यानि साधकस्य साधनानि तानि तानि सिद्धस्य लक्षणानि जो जोटा साधक ପାଇଁ ସାଧନ ସେଇଟା ସିଦ୍ଧ ପାଇଁ ଲକ୍ଷଣ ଅପ୍ରୟତ୍ନ ମାନେ ଆଉ ପ୍ରୟତ୍ନ କରନ୍ତିନି ଲକ୍ଷଣ ହେଇଗଲା ନତୁ ସାଧନ ରୂପିଣ ସାଧକ ଅବସ୍ଥାରେ ସାଧନ ରୂପଣୀ ଥିଲା ବର୍ତ୍ତମାନ ତାଙ୍କ ପାଇଁ ସହଜ ରୂପେଣ ଅପ୍ରୟତ୍ନ ରୂପେଣ ଜଣେ ଗୋଟେ ଭାବନ୍ତୁ ଆପଣ ଗୋଟେ ମ୍ୟାଥମେଟିକ୍ସର ଟିଚର ଟ୍ୟୁସନ ଟିଚର ଟ୍ୟୁସନ କାହିଁକି ଯାଉଛି ଷ୍ଟୁଡେଣ୍ଟ ବୁଝିବା ପାଇଁ ତ ଷ୍ଟୁଡେଣ୍ଟ ଦି ତିନିଟା ଗଣିତ କରିପାରୁନି बिल्कुल डिफिकल्ट होची देन से जाके पचारला कारण मोर भी मन अच्छी कि मु बोधे सप्तम अष्टम पढ़ुले है +2 क्लियर +2 +2 पढ़ी +2 पढ़ला पढ़िवा समय +2 सरला करेक्ट +2 सरला 82 83 स्टार्ट हो 83 मु किसी प्रिपरेशन चलता बीएससी पढ़ुली और मेडिकल प्रिपरेशन गोटे दीटा को ट्यूशन पढ़ाई जाऊे एवं मुझे जो जाइली जहाँ ट्यूशन ए सूर्यकांति जानी मो सहित थिला ना सी पूरा बहुत बड़ हो गला लुगा दुकान अच्छी बहुत खुशी हो गला मत मुझे घर को जाए से झीटा को ट्यूशन पढ़ाऊली झीटा नाला बाहक अन्य पुटा था सी चिन्हदेला कारण सी आम पुत्र को कहला एमती तुम जी चाचा सन्यासी ना सी आमको ट्यूशन पढ़ाऊे यहाँ मन था शाढ़ी नापी इच्छा थिला तब गले से सी ही देला तो से है मुझा कौन कहूँ चिन्मय मिशन रो स्वामिनी गंगा देवी आसिले हीराकुद मु साइकेल रे से हीराकुद डैम क्रॉस करके गली शुणिले सी गोटे कौ घर रोते पाखे मु राति काण जा रही देन मोर ये सिंपलिसिटी से जा घर रही सी बहुत खुशी हो गले कथबार्ता गोटे पुटे था सी बोधे अष्टम के नवम पढ़ुला कारण मु तो ट्यूशन करुचे मोर मन अच्छी माने जानी मुझे मत मैथमेटिक्स आदि पसंद तो से छुआटार बिल्कुल यहाँ मैथमेटिक्स होनी कारण जे बापा सी एते मैथमेटिक्स रे इंटरेस्ट ना साधारणतः व्यक्ति थे देन मत कहले तुम जानी कि बोले हाँ मुझे तो साइंस स्टूडेंट मुझे करुच्ची से जापारे मुझे पाठ पढ़ुची बोले आर टे करदेव मु जलिखा खाइला मुझे आसवि बुझल मु हीराकुद अच्छी तो मुझे करदेली सागे सागे से खुशी हो गला मुझे दिन पर्यंत असुविधा होता खुशी हो गला से मु मन मन भाविली अरे मो पाई तो सरल यहाँ तो मुझे सबुदिन कराऊँ पाठ पढ़ाऊँ कौन है स्टूडेंट यानी यानी स्टूडेंट से कष्टम तानी तानी टीचर से सहजम ना नहीं जेकोसी कथाटा देखुना एवं जे नुआ बोहू आसो टी तैयारी करने कला बेलू सी पूरा इंडिया मैप हो जाऊ आ जो मान अभ्यास से पूरा से जोटा किचन रो सीमेंट आगे आ से ये दरकार नहीं कौन बेलण दरकार नहीं से बेलण पीढ़ा दरकार नहीं से ही कर दौरान
ଏପଟେ କଥାବାର୍ତ୍ତା ହଉଥିବେ ମୁହଁ ଦେଖୁଥିବେ କରି ଗୋଲ ହେଇଗଲାଣି। ଅଭ୍ୟାସ। ତ ୟାନି ୟାନି ସିଦ୍ଧସ୍ୟ ଲକ୍ଷଣାନି ତାନି ତାନି ଏ ସିଦ୍ଧସ୍ୟ साधकस्य साधनानि तानि तानि सिद्धस्य लक्षण अयत्न तो भवन्त्यस्य न तो साधन रूपिण। ये हूँ जीवन मुक्त लक्षण। जीवन मुक्त सीए जी ତାଙ୍କର କୌଣସି ପ୍ରୟତ୍ନ ନାହିଁ, ଯାହା କିଛି ହଉଥିବ ସହଜ ରୂପରେ। ଅହମ୍ ବ୍ରହ୍ମାସ୍ମି ଯୋଉ ଭାବନାଟା ବି ଆସୁଛି ନା, ସହଜ ରୂପରେ। ଲାଷ୍ଟ କହିବେ କଣ? କହିବେ लास्ट समापन करदेवे, जोटा कि आम मैंने काली देखिया। ओम पूर्णमदः पूर्णमिदं पूर्णात् पूर्णमुदच्यते पूर्णस्य पूर्णमादाय पूर्णमेवावशिष्यते। ओम शांति शांति शांति।